ดีดีดีดูแลบ้านเราพี่เชื่อรู้นั่นมะสองศูนย์ก้มมาบ้านเนาะสามศูนย์ก้มมาสี่ดูบ้านดีแล้วบ้านพี่เชื่อรู้ตรงมะยาวจ้ะเนี่ยจ้ะ喂，来来来，那个加个图。来，这里了。 Sabi siya yung tadila, ano? Yung siya sabi. Kaila, isi ni babi. Mari lang tayong mo-all dyan na ba? Ay nga ni babi. Simpidro ba, jija ba? Tadila ba, ano? Mabiyaw siya, kung ang mabima siya. Aku ini dah mengkado. Kamu ini dah mengkado. Ah, bui bai na. Lapu wa. Pampu wa. Pisi aku ini mengkado bu. Pido. มาเลยมาบ้าตู้พูอ่ะเนาะน้ำมันเลยมา ดีปูอ่ะมาไปกินเลย Biar aku ini biji pilih babi. Ayo pakai sini ya. ดีนี่ดีนี่ดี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 ดีนี
ตาไปเชิญผู้ว่าบ่ะท้ายนี่ก็จีนเนี่ยเต็มแผ่วเลยกูก็ไม่ค่าอะไรไม่ดีอยู่เนาะบีจีเนี่ยก็ป่มอ่ะเนี่ยเนี่ยกูจีนเนี่ยก็ค่าอะไรไม่ค่าอะไรไม่ดีบีจีก็ยุ่งยาวเนี่ยหาได้ป่มอ่ะนะไอ้เนี่ยพอดีมาแล้วเออมันนี่ก็เหมือนมันได้ลงมาก่อนได้เลยพอมันกินแล้วล่ะครับไม่มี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 เปลี่ยนแล้วพ่อได้พี่ว่าก็เปลี่ยนแล้วประมาณไม่ทราบรู้พ่อได้ไงล่ะไอ้นี่พี่ไอ้แดดๆเดี๋ยวไอ้แดดๆนี่พี่สิพ่ออ่ะรู้มั้ยล่ะสิพ่อเนาะยาดิเท่าเนี่ยตะยาดิเตียเ不吃了，那我们吃完了呀。都来呀。好了，没地方，没腰包过，没对了，没对了。哎，妈妈有没有？没有。是破完了。这边铺啊，你给，哎呀，我这，阿弟，哪边个？好地方哇，太行了。阿弟，一个别阿弟。
你给俺台北干碰见的，台北的，台北干碰见好。一百块。哎呀，你今天你也台北碰见好，我他妈都不知道台北碰见好。我咱们这头头养老猫的，交个个。哎，我比你家有的掌柜。我他妈厉害吗？下面们，俺老新西兰的老虎来了，老虎来了，走，表妹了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 ，表妹你家做的鸡巴，我一斤不到，不值钱。不咱说，不咱说，鼻子凉的贵。咱不行，补设备嘛。那种。哎呀呀，啊，讲大吧，什么呗？讲点你都买不起。二岁你还做啥了呢？都是用来干那弄弄的。啊，不要。咱们今天晚上搞的，那你这边的，咱现在好咋的？我们这好，我们这看嘛，你姐姐你过来六边过来，吴千羽。给，弟弟你好。啊啊。好啊。哈哈。来来来来。拿出来，这个贵。慢点，有没有？拿出来，慢慢。怎么点的烧的？慢点的。拿出来的，怎么点的？行吗？拿出来的。哎呀，拿出来的。出出来，贵。不是，他们电话的，不是干活的。他们电话的，把你们干活的。他们电话的，多少路啊？对呀，没看。来嘛，编辑来编。来嘛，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 今天到家里没有今天都在白桌里白桌里之后怎么会烤你太老了怎么会烤你太老了我叫今天家里没有来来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 哎，好的好的好的，哎，切嘛，哎，没得不了，没切，慢慢再来，就那个切嘛，别切，别切，你把那来你讲了，啊，切嘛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 ，哎，要叫个龙哥，哎，别啥病没有，没得来过。不交出啦，没得别出来的。这也来抢嘛呀嘛？我得了，都学来呀，学来都，拉不住了。哎，那拍得不？啊，刘姐，咱们电话来抢我了嘛？啊，没有的，哎，这样嘛，我不能老了，老到了还。我家阿爹，我家不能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 家你好，你好，
ကအခုမှတက်တာကွနာတက်တာဟုတ်လားအေးကမတ်ဆယ်မှတ်ပြီးမှာဟာဆယ်မှတ်တော့မဟုတ်ဘူးဟာညင်းနေကြပြီကွာအချင်းမူးတွေဖြစ်ကုန်ပြီဟုတ်တယ်ကွအချင်းမူးတွေဘယ်တော့ရှင်းမှတ်မပေးရဲ့မတ်တမကုန်းမပေးအောင်ဖြစ်စရာပြောဆယ်မှတ်ပြီးနောက်ပတ်သက်ပြခေါ်လို့နော်အဲမှာထောက်လိုက်ဝင်ကြည့်လိုက်အဲမှာအဲမှာဒီကောင်ကဒီလိုရှိတော့ကိုကလုံးဝချာကိုထုနဲ့လေးတဲ့တိုင်းကိုတယ်ဟုတ်ကဲ့ခွေးနည်းကွဲတွေကနည်းသူအေးနေနေရမှာရှိရဲ့နော်အားကြောင့်ခံရလဲအမတ်တမဲ့ဖြစ်တယ်ဆက်ပါလားတိုင်းကိုကိုထုနဲ့လဲမရပါဘူးလို့ကိုထုကထိုင်းမလာတဲ့အတွက်နောက်ချလိုက်ပါလားလဲမရပါဘူးလေရရောလေမိပါတယ်ခုံကြီးရတယ်ကွာကောကကြောက်တေးကြရောဒီနေ့ကဥပကြောက်ပါဘူးဒီမဲ့ရှိတယ်ဒီနေ့ကဘာလဲအေးသာဝချေပေါ်လိုက်ပါပွဲလို့ချောင်းကရောအဲ့ချမ်းနေတိတ်ခါကြောက်ပါနော်ခိုင်းနေတိတ်ခါကြောက်ပါဒါပြောလို့မရဘူးဒါခြေကောင်အောက်ထဲကြတော့နှစ်ယောက်သမားအဲ့လိုမဟုတ်ဘူးမဟုတ်လေနှစ်ယောက်သမားအဲ့လိုမဟုတ်ဘူးမင်းနှစ်ယောက်သမားဘူတော်ညင်ရခြေကောင်အောက်ထဲဘလာဟုတ်ကားလားဆက်ဆက်ပြီးဟာဆက်ပြီးမင်းရဟိုမှာတမတ်တက်တယ်ဆက်ပြီးရဲ့ဆက်ရှစ်တောင်ဘူးဟုတ်ဒီပွဲမျိုးချောင်းဝိုင်းတော့ချက်ပါကွဲပြီနော်လို့တာပစ်အေးစစ်ပါဟုတ်ကဲ့ဘုံကြီးကငါရှာနေအောင်ကြည့်တော့ပါနော်ဖြစ်ဖြစ်ပြီးဆိုတော့ပြီးတော့ရှာရတယ်ချစ်ပါဟင်းဘယ်ချစ်ရမှာတို့ပေါ့ကြီးနေပုံထည့်ထားတယ်သွားပြီးဖတ်ပြလားဖတ်ပြလားဘိုင်ပါဟုတ်တယ်ခဏကူနေတာပါချက်ချင်းသေးသေးလေးကြိုက်ပါဘူးမင်းတို့ဆိုင်ချောင်းမရှိဘူးတလုံးတလုံးပါသေးစိတ်အိပ်ပါလားဟုတ်ကဲ့တမတတိုက်ဆက်ပြီးကြရအောင်တလုံးပါလားအဲ့တော့ဆက်ပေါ့တော့ဆက်နာနာအေးတူကပေးတူကပေးလောက်ကြီးရောမလောက်ပါနဲ့ကိုရဲ့တင်းနေကြီးရောကြောင့်ကြားတယ်ဆက်ပါဆန်လို့လည်းမသားနိုင်ဘူးဟိုမှာတမတ်ကြတာခင်ဗျာ130ဟောက်ချိုးတွေပေးပြီး7 8ပါဟောက်ချိုးတော့မပေးနိုင်နဲ့ကိုရဲ့တက်မဆိုင်လုံးနဲ့တဲ့ကိုဟုံးလို့လိုက်လေဘောအလားဘောဘောဘောလုံးဝဲပြီးတော့မှာဘောလို့เออจองรู้หรอไม่รู้จองรู้หรอไม่รู้จองไว้จองไว้จองไว้โอเคไอ้เซ่ขึ้นอยู่หน้าแจกกว่าวิชาระมาเลยดิแต่ซ่าเลยใส่มาเลยนะใส่ป่ะบาดิลูกตรุแล้วตรุจองแล้วตรุชื่อบาดิก้าวมาอ๋อก้าวมาดิลูกไอ้รู้เหรอဒီစင်းကဝါဝါခတ်တယ်ခတ်မှာဘုံမခုံကြောင်းရောင်းဝါလောက်ဆိုရင်တော့နော်အများကြီးရှိတယ်ကျောင်းသားဘာဘာသာဆိုလို့လဲဝါတကယ်နှစ်ယောက်ဘက်ကဝါနှစ်ယောက်ကဝါဝါလောက်ဆိုကျောင်းသားဘက်ကအများကြီးရှိတယ်ဟိုကတင်းနေရတယ်လည်းများသွားတယ်ဟိုကတော့ဟိုကောင်နီနီပို့တယ်ဒီကောင်ကကဲဘလို့ကြောလဲဘလို့ကြောလဲဆက်ခုံလို့အောက်ချိုးတွေလောက်လိုက်သမားလို့ဆက်ချောက်လို့လာမယ်လာမယ်ဆင်းတော့ရောင်းတယ်ဘောတစ်ချက်ပဲဆက်6တစ်ချက်ပဲပြီးတော့ပါဘောဟုတ်ကဲ့တော့ဘောတစ်ချက်ပဲပြီးတော့ပါကောင်းပါလေတို့တို့တင်တာလေးရတကယ်ဟုတ်ကဲ့သူ့ကြည့်လို့မပါတော့ပါဘူးအင်းဘောဘောပဲလာဟုတ်ကဲ့ကောကိုကျော်ဟင်ကြားထူတာကြားတော့喂啊喂吧那誰誰有偷吧誰呀幾偷啊誰誰有偷沒來吧誰東龍聽呀嘛誒你偷了嘛誰東龍東龍衝啊嗯啊搞嘛了搞我下
ာတာပေါ့ဘယ်ကောင်းလဲတော့ဒါလည်းတာမတ်အောင်ပဲလေချင်းမချင်းမမင်းအော်ခိုင်းလို့ငါအော်တာပါအေးရောပါထိုင်းဘက်ကစားပေးဟုတ်ငါ့ကိုကြည့်ဟုတ်ဘောတလုံးမလာမှများတယ်ဟောခါချောခါချောပေါင်းစီတယ်ဘယ်မှာလဲဘယ်ကနေဘယ်မှာကနေဘယ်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 ကနေโอ้ก้อนเลยก้อนเลยพอได้ลงนี่จုံเนาะชื่อชะมาแล้วนอกชะซิซิได้นอกชะมันเลยชื่อชะว่าก้อนเลยพอลงนี่ก้อนน่ะไม่จုံเลยเอ้ยนี่ติเลยไปได้ว่าไปได้ไหนกุยเนี่ยมันมีบ่โหว่ะดิဘောကြီးတို့ဘောတလုံးပေးတော့မှာဘောဘောဟောဝေဝပါလေဘောတော့ဘောကဘာခတ်တလို့ဆယ်မရှိမှမဝင်အဲ့ဒါပြန်တော့ဒီတဘောက်ကိုတို့ဘောတင်းကြီးတာရရချင်းပိုင်းနေရကြောက်တာမဟုတ်ဘူးအဲ့ဒါလို့เนี่ยเราโมเดลนี่ปวยปวยก็เลยเพิ่มมาเนาะเว้ยๆๆเว้ยอ๋อๆๆเดี๋ยวเอาไว้ดาวเดียวมาเฮ้ยลูกจูราล่ะดาวเดียวตีนๆดาวเดียวมามาโหว่าจะแบบซะนะดูมาดาวเป็นได้ไงเนี่ยนะแกชีกูไม่ได้เนี่ยเนี่ยเนี่ยโคมัสเซ่ไม่ขึ้นไว้เนาะดองเป็ดไปแล้วชื่อมามล่ะเว้ยเอาก็ทําเอาสิก็ชื่อมามาแล้วเอาก็มาว่าดิฉันก็ถอดมาเว้ยไอ้ทุกข์มาเลยมาชีกูไม่ได้ดองเป็ดเอ้ยบีบลูกกูจะลาพี่บ้ามาอามึงเลยชื่ออยู่ล่ะเย้บ้าแล้วเย้ไม่บ้าแล้วไม่บ้าแล้วไม่ต้องชื่อแล้วโหว่าดิโหว่าညာဘောကျွန်တော်လာပြီးမောင်းနာကျောက်ပြောပါမယ်နော်ပါလဲငါပဲအမတွေ့ရတာဟုတ်ပါဘူးအေးဖတ်ပါဦးဖတ်ပါဦးဖတ်ပါဦးဟုတ်ပြီလားဝီးဟုတ်လားပဲကြောက်ခဲရေပေါ်လိုက်မယ်ဟုတ်ပြီပေါ့တော့တော့တော့ဆက်တော့ဟုတ်ပြီပါလားနော်ကားလာပဲ3တက်ပေါ့ကဲတော့ဝယ်ပြီ3တက်ချက်ပြီတော့ကားမနဲ့အားနေရတာကြောင့်ကြည့်လားမိမိပဲဝါဝါမဲတယ်ဝါဝါငါလည်းဟောပြောတယ်မိမိပဲစားမိလိုက်ရအောင်ချအောင်နောက်မချပါဘူးစီးတယ်ဖိုင်တဲ့နီးတော့နောက်ဝဲသူပြစ်မကျေးတယ်ဝါထပ်ပါဦးခေါ်သေးတယ်အမရရှိတော့ရှိတယ်ပြင်လာခဲ့ရအောင်ထပ်ခေါ်ပြန်အော်ဝါဝါလိုက်ထမ်းမလိုက်ယူမလားဝါဘေးကအမွေပြစ်ပါရဲ့ဝါဘေးကပူခေါ်ရတာဗောနှစ်ပြစ်ဆိုအဲ့ဒါကလည်းမှတ်ပြီလားမှတ်ပြီလားမှတ်ပြီလားဝကုံကုံဝကုံဝကုံဝကုံကုံကုံမှတ်ပြီလားတကွာစိတ်မှတကွာခါပဲတွေ့သေးရပါပဲအေးပါပဲဘောအစားပဲနှလုံးထပ်ပေါင်းရစားပြီးနေပြီရဲ့ကိုစတမတ်ဆယ်လောက်တော့ပဲရင်းတော့တောင်းတော့ညာပဲကြာတော့တာမှတ်ပဲဒီလုံးကညာလုံးကမတန်ဘူးကုံကညီမတစ်ယောက်ကြောင်းเฮ้ยเล่นน่ะไปไหนดีตะล่ะเอาชื่อมาชื่อมาล่ะชื่อมาเดี๋ยวอ่ากูกูไปยะล่ะจนจะแพ้กูไปปวยที่กูจนไอ้ยิปะมาถ่ายซ่อมแม่เราไปไอ้อ่ะอ่าไปซ่อมได้ได้อ่ะเข้าล่ะมีเด้อโคเนี่ยไอ้เนาะซิมออกจ้ะอุ้มไปล่ะอ้าวดีกว่านี่มาอุ้มก็ขาวลงเลยจะเอาโอ้ก้องมาดิฉ่าล่ะดิไม่จมหรอกดาวดาวไอ้ไอ้ซิมาญาบ้านญาบ้านเนี่ยเอาฉ่าเจ็ดฉ่าลงแล้วก็ไม่ตันเลยญาชิลงไม่ลงไอ้ล่ะบอกอ่ะกုံจะတော့ไม่อยากเลยตัวเบเบยะเลย
那就是多吃苦没得呢。是啊，都拿，那都拿一样的。你叫啥名？包工。哎，阿妈，你油量还不？油量还嘛？哎，是。啊，全部的雷浆是不？麻痹了。哦。September you I know. Madu says it. Madu I know. Lousy, no, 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 no,好的妈的呀冲淡嘛诶今天